ܓܫܩܢ̈ܐ ܡܘܚܒ̈ܐ ܕܐܫܘܪܣܬ، ܐܝܬܠܝ ܣܒܪܐ ܡܘܚܒ ܠܘܟܘܢ ܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪܣܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ ܦܪ̈ܓܢܐ ܕܐܫܘܪܣܬ، ܒܟܠܗ ܐܘܣܬܪܠܝܐ ܘܢܝܘܙܝܠܢܕ ܘܟܠܗ ܡܬܥܡܪܢܝܬܐ ܐܚܪܬܐ، ܡܬܘܚ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ، ܪܝܓܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܩܕܡܬܐ ܕܫܒܬܐ، 17 ܒܫܒܛ 2018، 17 ܒܦܒܪܘܪܝ 2018. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܗܠ ܩܬܘܟܘܢ ܡܢ ܣܝܕܢܝ، ܡܢ ܣܬܘܕܝܘ، ܡܢ ܐܫܘܪܣܬ. ܐܢܐ ܒܢܝ̈ ܐܘܡܬܝ ܟܡܐ ܝܘܡܢ̈ܐ ܝܢ ܗܘܐ، ܝܥܢܝ ܬܪܝ ܝܘܡܢ̈ܐ كامل ܦܝܫ ܗܘܐ ܠܝ ܓܘ ܛܘܟܝܘ، ܓܘ ܝܦܢ، ܩܕ ܡܢ ܚܒܪ̈ܘܬܢ ܬܡܐ ܩܪܝ ܗܘܐ، ܘܝܘܡܐ ܕܬܠܬܐ ܗܘܐ ܠܝ ܠܐܟܐ، ܝܥܢܝ ܓܘ ܫܒܬܐ ܥܒܪ ܚܪܬܗ ܐܢܐ ܦܠܝܛܢ ܗܘܐ. ܘܒܢܝ̈ ܐܘܡܬܝ ܐܢܐ ܚܘܪܙܐ ܕܡܬܝ ܚܕܐ ܓܗܐ ܕܪܢܓ ܣܒܒ ܐܝܬܠܢ ܐܚܢܢ ܒܢܝ̈ ܐܘܡܬܝ، ܝܥܢܝ، ܥܠܬܐ ܩܕ ܐܚܢܢ ܡܬܘܝܐ ܚܕܟܐ، ܩܐ ܗܠ ܕܗܘܝ ܠܢ ܐܝ 24 ܣܥܬ̈ܐ ܒܓܠܕܘܬܐ ܒܚܙܝܬܘܢ ܠܢ ܒܪ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ ܫܬܘܣܐ ܝܠܗ ܩܘܪܒܐ ܥܕܢܐ ܒܢܝ̈ ܐܘܡܬܝ، ܒܢܟܐ ܐܫܘܪܝܐ ܐܣܝܪܐ ܒܒܢܟܐ، ܚܕ ܡܢ ܒܢܟ̈ܐ ܕܝܦܢ ܚܝܠܢ̈ܐ، ܦܝܫܐ ܝܠܗ ܫܘܬܐܣܐ، ܩܕ ܒܩܪܝܘ ܝܢܐ Assyria Japan Finance ܝܢ Bank، ܦܝܫܐ ܝܠܗ ܫܘܬܐܣܐ ܒܕܗܘ ܐܬܪܐ، ܝܥܢܝ ܩܕ ܗܘܐ ܐܣܝܪܐ ܒܕܗܘ ܒܢܟܐ ܝܦܢܝܐ. ܕܐܟܝ ܕܝܢܐ ܥܒܝܕܐ ܩܐ ܚܕܐ ܐܘܡܬܐ ܐܚܪܬܐ ܒܢܝ̈ ܐܘܡܬܝ، ܩܐ ܥܡܐ ܐܚܪܢܐ ܩܕ ܐܦ ܐܢܝ ܒܛܠܒܐ ܝܢܐ ܗܩܘܝܬ̈ܐ ܓܘ ܬܒܝܠ، ܘܫܘܬܐܣܐ ܗܘܐ ܩܬܝܗܝ ܫܘܠܛܢܐ ܒܣܪܓܘܢܘܬܐ. ܒܢܝ̈ ܐܘܡܬܝ، ܥܡܐ ܐܫܘܪܝܐ ܒܥܝܢ ܚܕ ܡܢܕܝ ܗܡܙܡܢ ܥܡܘܟܘܢ ܒܘܬ ܩܡܘ، ܚܙܝܡܘܢ ܐܬܪܐ، ܚܕ ܐܬܪܐ ܓܘܪܐ ܐܝܟ ܝܦܢ ܒܢܝ̈ ܐܘܡܬܝ ܠܐ ܝܠܗ ܒܢܘܫܗ ܦܘܠܚܢܐ، ܦܠܚܐ ܝܠܗ ܡܢ ܐܡܪܝܟܐ ܝܡܐ ܓܘ ܝܡܐ، ܘܩܐ ܕܝܢ ܬܘܢܝ ܠܗܘܢ ܡܢ ܐܘܪ̈ܣܢܝܐ ܙܐ ܝܢܐ ܓܘ ܝܗܒܠ ܫܩܠܐ ܠܕܐܗܐ ܡܢܕܝ، ܘܡܢ ܝܘܪܘܦ. European Commission ܒܝܕܥܝܐ ܝܢܐ، European Parliament ܒܝܕܥܝܐ ܝܠܗ، Council of Ministers ܕܝܘܪܘܦ ܝܢܐ in contact ܡܢܗ، ܝܥܢܝ ܐܝ foreign minister ܕܝܘܪܘܦ، ܟܠܗ ܩܕ ܝܠܗ ܓܘ ܕܐܗܐ Council of Ministers ܕܝܘܪܘܦ. ܘܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܢܕܝܐ، ܐܝܟ ܐܬܪ̈ܘܬܐ ܕܠατܝܢ ܐܡܪܝܟܐ، ܘܐܬܪ̈ܘܬܐ ܥܪܒܝ̈ܐ، ܘܐܝܬܢ ܐܝܟ ܬܘܪܟܝܐ ܘܐܚܪ̈ܢܐ، ܝܗܒܐ ܝܢܐ ܫܩܠܐ ܡܢ ܝܦܢ ܠܕܐܗܐ ܩܨܬ ܕܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ. ܗܠܒܬ ܐܝܬ ܗܘܐ ܡܚܫܚܬܐ ܩܕ ܐܝܪܢ ܥܕܢܐ ܕܐܚܪܝܐ ܚܕܟܐ ܐܘܪܚܗ ܫܘܚܠܦܬܐ ܗܘܐ، ܐܡܪ ܠܗ ܩܐ ܝܦܢܝ̈ܐ ܥܒܕܘ ܠܐܟܐ، مثلا ܚܕ ܡܘܬܒܐ ܕadministrative ܕAssyrians. ܝܦܢܝ̈ܐ ܐܡܪܘܢ ܠܐ. ܕܗܘܐ Assyrian government in exile، ܘܐܗܐ ܥܡܐ ܝܠܗ ܚܫܝܚܐ ܩܕ ܗܘܐ ܠܗ ܗܕܟܐ ܫܡܐ، ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ، ܒܫܬܐܣ parliament ܐܫܘܪܝܐ ܒܣܪܓܘܢܘܬܐ، ܒܫܬܐܣ، ܘܗܠ ܗܝ ܥܕܢܬܐ ܒܬ ܓܒܝ ܘܙܝܪ̈ܐ، ܚܕܟܡܐ ܡܢ ܕܐܢܝ ܡܕܝܪ̈ܐ ܕܝܢܐ ܬܡܐ ܒܬ ܚܕܪܝ ܠconference، ܘܩܐ ܐܗܐ interim government ܒܬ ܫܬܐܣܐ ܩܐ ܚܕ ܬܪܝ ܫܢ̈ܐ، constitution ܦܝܫܐ ܝܠܗ ܟܬܝܒܐ، ܦܪܝܩܐ، ܘܒܢܝ̈ ܐܘܡܬܝ ܐܢܐ ܥܒܪܝ ܓܘ ܕܐܗܐ constitution ܩܪܝ ܠܝ، ܪܒܐ ܫܦܝܪܐ ܝܠܗ، ܐܚܟܝ ܐܚܪܢܐ ܕܘܟܢ̈ܐ ܚܪܬܐ ܓܘ ܕܐܗܐ conference ܐܬܘܪ̈ܝܐ ܕܝܢ، ܐܢܝ ܕܗܘܝ member of parliament، ܘܐܢܝ ܒܬ ܗܘܝ ܕܐܗܐ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ، ܝܥܢܝ Assyrian government in exile، ܘܙܝܪ̈ܐ ܫܝܢܐ ܐܢܝ ܒܬܚܡܢܝ ܗܘܝ ܫܘܚܠܦ̈ܐ ܥܒܕܝ، ܓܘ ܡܨܝ ܥܒܕܝܢܝ، ܐܝܢܐ ܚܕ constitution ܪܒܐ ܨܦܝܝ ܦܝܫܐ ܡܘܪܝܙܐ. Budget ܦܝܫܬܐ ܝܠܗ ܡܘܬܝܬܐ ܙܘܙ̈ܐ ܓܘ escrow ܓܘ ܕܗܘ ܒܢܟܐ ܩܕ ܝܢܐ ܫܘܬܐܣܐ، ܝܦܢ ܡܘܬܝܬܐ ܝܠܗ ܐܗܐ ܚܪܓ، ܘܐܬܪ̈ܘܬܐ ܐܚܪ̈ܢܐ ܒܐܬܝܐ ܝܢܐ ܐܕܝܐ ܠܗܝܪܬܐ، ܦܪܝܫܐܝܬ ܐܝܟ Germany ܗܝܘܪܐ ܝܠܗ، ܘܚܘܬܐ ܚܘܬܐ ܘܐܚܪ̈ܢܐ. ܐܝܢܐ ܐܢܐ ܦܝܫܢ ܗܘܐ ܩܪܝܐ ܣܦܪ ܠܬܡܐ ܒܢܝ̈ ܐܘܡܬܝ ܓܘ ܓܡܥܬܢ ܝܗܘܐ ܓܘ Interior Ministry، ܝܥܢܝ ܓܘ وزارة الداخلية. ܬܡܐ ܒܢܝ̈ ܐܘܡܬܝ، ܐܢܐ ܥܒܝܕܐ ܝܢܐ ܥܒܕܐ study ܡܢ ܐܡܪܝܟܝ̈ܐ، ܡܢ ܝܘܪܘܦܢܝ̈ܐ، ܡܢ ܐܢܓܠܣܢܝ̈ܐ، ܡܢ ܦܪܢܣܝ̈ܐ، ܡܢ ܐܘܪܘܣܢܝ̈ܐ، ܘܡܢ ܥܪܒܝ̈ܐ ܘܡܢ ܪܒܐ، ܝܥܢܝ ܗܘܝܢܐ ܚܕ committee ܥܒܝܕܐ ܬܡܐ، ܬܚܘܬ ܚܕ professor ܒܫܡܐ ܕܐܝܘܕܘ، ܝܦܢܝܐ، ܩܕ ܩܡܘ ܨܒܘܬܐ ܩܕܝܫܬܐ ܐܫܘܪܝܬܐ، Assyrian plight، ܐܦܢ ܕܐܡܪܝܟܝ̈ܐ ܕܥܪܗܘܢ ܒܫܡܐ ܕܕܝܡܘܩܪܛܝܐ ܥܒܕ ܠܗܘܢ ܫܘܚܠܦܐ، ܠܐ ܦܠܛ ܠܗ ܓܘ ܥܝܪܩ ܣܒܪ. ܩܕ ܓܘܪܓ W. ܒܘܫ ܡܕܟܘܪܐ ܝܠܗ ܒܘܬ ܐܬܘܪ̈ܝܐ ܟܡܐ ܓܗ̈ܐ ܫܡܐ ܕAssyrians، ܐܘܦ ܐܢܝ ܝܢܐ شريك، ܐܝܢܐ ܠܐ ܗܘܐ ܠܗܘܢ شريك ܝܐ ܣܒܪ. ܩܘܪܕܝܐ ܗܠ ܝܗܘܐ ܩܡܫܐ شريك ܝܐ semi شريك، ܐܝܢܐ ܘܡܢܕܪܫ ܫܩܠ ܠܗܘܢ ܘܡܢܕܪܫ ܒܥܝ ܡܦܬܝ ܗܘܘ ܐܪ̈ܥܬܝܗܝ ܘܕܘܟܢ̈ܐ ܘconstitution ܘܥܒܕ ܠܗܘܢ influence ܠܫܘܚܠܦܐ ܥܠܗ، ܘܐܝܢܐ ܐܬܘܪܝܐ ܦܝܫ ܠܗ ܡܘܬܒܐ ܠܡܪܙܐ. ܥܠܬܐ ܫܬܐܣܝܬܐ ܩܐ ܕܝܝ، ܒܢܝ̈ ܐܘܡܬܝ، ܬܪܝ ܣܥܬ̈ܐ ܘܦܠܓܐ ܒܢܝ̈ ܐܘܡܬܝ ܬܠܬܓܢܝܐ ܝܗܘܐ ܝܬܝܒܐ، ܩܐ ܕܝܝ ܬܢܘܝܐ ܩܕ ܐܗܐ ܝܢܐ ܚܘܬ ܕܒܪܢܘܬܐ، ܚܘܬ ܦܘܩܕܢܐ، ܐܣܬܐ ܕܝܝ ܥܒܝܕܘ ܝܢܐ، ܕܝܗܘܐ ܕܓܢܗ ܡܝܩܪܐ ܪܫ ܘܙܝܪ̈ܐ ܕܝܦܢ، ܡܝܩܪܐ ܐܒܐ. ܩܡܘ ܐܬܘܪ̈ܝܐ ܩܨܬܐ ܗܕܟܐ ܦܝܫ ܠܗ ܡܚܝܬܐ ܘ1 ܡܠܝܘܢ ܡܘܪܩܐ؟ ܐܝܟܐ ܝܠܗ ܚܠܛܐ، ܐܝܟܐ ܝܠܗ نقص؟ ܐܡܪܝܟܝ̈ܐ ܠܐ ܝܢܐ ܥܒܝܪܐ ܩܕ ܩܛܠܝ ܐܬܘܪ̈ܝܐ. ܝܥܢܝ coalition ܙܘܕܐ ܡܢ 30 ܐܬܪ̈ܘܬܐ ܓܘ ܕܗܝ ܡܚܝܬܐ ܩܕܡܝܬܐ ܕ90، ܘܗܠ ܕܡܚܝܐ ܠܗܘܢ 2003، ܥܒܪ ܠܗܘܢ ܘܢܦܠ ܠܗܘܢ صدام، ܠܐ ܝܗܘܐ ܢܝܫܐ ܩܕ ܚܙܕܓܝ ܠܐܬܘܪ̈ܝܐ ܘܠܡܫܝܚܝ̈ܐ، ܐܡܪܝܟܝ̈ܐ ܠܐ ܝܗܘܐ ܐܝܟ ܢܝܫܐ، ܝܐ coalition، ܝܐ ܚܝܠܘ̈ܬܐ ܕܝܢܐ ܟܠܗ ܗܘܝܐ ܓܘ coalition. ܡܢܝ ܚܘܙܕܓ ܠܗ ܠܨܒܘܬܐ ܩܕܝܫܬܐ ܐܫܘܪܝܬܐ، ܝܥܢܝ ܐܗܐ ܣܗܡܐ، ܐܗܐ share، ܐܗܐ ܩܛܥܐ ܕܣܗܡܐ، ܩܕ ܬܢܚ ܢܗܘܐ ܚܕ ܟܝܟܐ، ܚܕ ܩܛܥܐ، ܓܪܓ ܗܘܐ ܩܐ ܐܬܘܪ̈ܝܐ، ܚܕ piece of cake، ܠܐ ܡܛܝ ܠܗ، ܩܡܘܕܝ؟ ܦܠܛܐ ܐܗܐ ܝܗܘܐ. ܒܢܝ̈ ܐܘܡܬܝ، ܐܢܐ study ܕܝܢܐ ܥܒܝܕܘ ܡܢ ܪܒܐ ܥܡܘܩܬܐ ܝܗܘܐ، ܘܐܢܐ ܪܒܐ ܥܓܒܢ ܗܘܐ ܒܝܗ. ܐܢܐ ܐܚܟܝ ܡܫܡܘܥܐ ܝܘܢ ܗܘܐ. ܘܐܝܬ ܗܘܐ ܠܝ ܬܪܝ ܓܢܝ̈ܐ ܒܢܝ̈ ܐܘܡܬܝ، ܚܕ ܡܢܗ ܡܢ Switzerland، ܡܚܕܝܢܘܟܘܢ ܐܬܘܪܝܐ، ܘܚܕ ܡܢܗ ܡܢ ܐܡܪܝܟܐ. ܩܕ ܗܘܝ ܣܗܕ̈ܐ ܝܬܝܒ̈ܐ ܡܢܝ. ܘnext time ܩܕ ܒܪܫܚܚ، ܒܢܝ̈ ܐܘܡܬܝ، ܒܪܫܚܚ ܫܒܥܐ ܬܡܢܝܐ ܓܢܝ̈ܐ. ܩܕ ܐܚܪܢܐ ܡܙܝܘܕܚ، ܩܕ ܗܘܝ ܡܢ ܟܢܕܐ، ܒܬ ܗܘܝ ܡܢ ܐܘܣܬܪܠܝܐ ܚܕ ܐܚܪܢܐ، ܘܡܢ Europe ܙܐ، ܡܕܝܢܬ̈ܐ ܐܚܪ̈ܢܐ ܘܡܢ ܪܘܣܝܐ ܙܐ. ܩܕ ܐܢܝ ܙܐ ܝܬܒܝ ܘܡܫܡܥܝ ܗܠ ܕܐܗܐ conference ܫܩܠ ܫܘܦܐ. ܩܝܘܡ̈ܐ ܐܬܘܪ̈ܝܐ ܕܝܗܘܘ ܓܘ ܥܝܪܩ، ܠܝܬ ܗܘܐ ܠܗܘܢ ܢܝܫܐ ܐܬܘܪܝܐ ܨܦܝܐ. ܐܢܝ ܦܝܫܐ ܝܗܘܘ ܦܠܚܐ ܩܐ ܓܢܝܗܝ. ܘܥܕܬܬܘܟܘܢ ܠܝܬ ܗܘܐ ܠܗܘܢ agenda ܕܡܩܡܬܐ ܕܚܕ ܐܩܠܝܡܐ، ܝܐ ܫܩܠܝ ܠܗ ܗܩܘܬܐ ܓܘ ܥܝܪܩ. ܟܘ ܚܕ ܥܕܬܘܟܘܢ ܠܐ ܝܠܗ ܥܒܝܕܬܐ ܗܘܐ ܡܢܕܝ. ܠܐ ܝܠܗ follow up ܥܒܝܕܬܐ، ܠܐ ܝܠܗ ܟܠܝܬܐ ܥܠܗ. ܡܝܩܪܐ ܥܝܘܕܘ ܗܘܐ ܠܝ ܩܘܪܒܐ ܕܚܕ ܣܥܬ ܦܠܓܐ ܓܢܗ ܗܡܙܘܡܐ. ܐܡܪܚ ܚܙܝ، ܫܚܨܝܬ̈ܐ ܕܐܚܢܢ ܥܒܝܕܚ ܝܠܗ ܡܢ military، ܡܢ politicians ܐܡܪܝܟܝ̈ܐ ܘܐܢܓܠܣܢܝ̈ܐ ܘܦܪܢܣܝ̈ܐ ܘܝܘܪܘܦܢܝ̈ܐ، ܐܢ coalition ܕܥܒܝܪܐ ܝܘܚ ܗܘܐ ܠܥܝܪܩ، ܘܓܢܢ ܓܦܢܝ̈ܐ، ܟܠܢ ܐܝܬܠܢ ܣܗܕܘܬܐ ܠܕܐܗܐ ܡܢܕܝ. ܐܘܦ ܐܘܪܘܣܢܝ̈ܐ ܣܙܓܘܪܐ ܝܢܐ ܥܡܢ ܩܕ ܐܬܘܪ̈ܝܐ ܐܗܐ ܣܦܪ ܠܐ ܝܢܐ ܗܘܝܐ ܐܝܟ ܐܬܘܪ̈ܝܐ ܕܦܠܫܐ ܩܕܡܝܐ. ܝܥܢܝ ܟܠܝܬܐ ܠܐ ܝܠܗ ܗܘܝܬܐ ܚܕܐ ܟܠܝܬܐ ܪܒܐ ܫܦܝܪܬܐ. ܓܘ ܥܕܢܐ ܕܢܦܠ ܠܗ صدام، ܐܘܦ ܥܣܟܪܬ ܕܥܝܪܩ ܦܝܫܠܗ ܡܚܝܬܐ. ܐܗܐ ܦܝܫ ܩܛܥܬܐ ܦܝܫܬܐ ܗܘܝܬܐ ܒܝܕ ܕܐܢܐ ܚܝܠܘ̈ܬܐ ܕcoalition. ܘܐܝܬ ܗܘܐ ܓܘ ܓܘܗ ܒܢܝ̈ ܐܘܡܬܝ ܓܘ ܕܗܝ ܩܕܡܝܬܐ ܡܚܝܬܐ، ܐܝܬ ܗܘܐ ܒܐܬܪ̈ܘܬܐ ܥܪܒܝ̈ܐ، ܐܝܟ مصر، سوريا، ܐܚܪ̈ܢܐ، ܘسعودية، ܘܪܒܐ ܡܢ ܐܬܪ̈ܘܬܐ ܥܒܝܪܐ ܝܗܘܐ ܓܪ ܦܠܛܝ ܗܘܘ ܠܗ، ܦܠܛܝ ܗܘܘ ܡܢ كويت. ܐܡܪܐ ܩܨܐ ܕܝܠܗ، ܐܢܝ ܩܪܝܐ ܠܗܘܢ ܓܢܝܗܝ ܩܝܘܡ̈ܐ ܕܐܬܘܪ̈ܝܐ، ܩܝܘܡ̈ܐ ܕܡܫܝܚܝ̈ܐ، ܝܗܘܐ fake، ܝܗܘܐ paper tigers. ܐܢܐ ܠܐ ܟܠܝ ܠܗܘܢ ܗܩܘܬܐ. ܐܢܐ ܝܗܘܐ ܐܚܟܝ ܥܒܕܐ تحفظ ܚܕ ܓܗܐ، reservation ܠܚܕܟܡܐ ܡܢܕܝܢ̈ܐ ܕܥܒܕܐ ܝܢܐ. ܘܐܗܐ ܦܪܠܡܢ ܕܥܝܪܩ، ܟܡܐ ܦܪܠܡܢ̈ܐ ܗܠ ܐܕܝܐ، ܗܘܝܐ ܝܢܐ ܥܒܕܐ bills ܘܫܘܚܠܦ̈ܐ ܪܒܐ ܩܫܝ̈ܐ ܘܪܒܐ ܚܪܒܐ ܩܛܥܝܬ̈ܐ، ܐܝܢܐ ܐܢܐ ܫܡܐ، ܐܢܐ ܕܒܩܪܝܐ ܝܬܘܢ ܩܝܘܡܘܟܘܢ ܓܘ quota، ܐܢܐ ܠܐ ܝܢܐ ܗܘܝܐ ܩܝܘܡܘܟܘܢ، ܐܢܐ ܗܘܝܐ ܝܢܐ ܡܫܦܘܪ̈ܐ. ܐܢܐ ܠܐ ܝܢܐ ܟܘܝܕܐ ܚܕ ܟܠܝܬܐ ܚܝܠܢܬܐ، ܐܚܟܝ تحفظ ܥܒܝܕܐ ܝܢܐ، ܠܐ ܝܢܐ ܥܒܝܕܐ ܫܟܝܬܐ. ܐܡܪܝ ܡܚܠܛܐ، ܩܛܥܢ ܚܒܪ̈ܢܘܟܘܢ، ܡܘ ܝܠܗ ܡܥܢܝܘܟ، ܡܘ ܓܪ ܫܟܝ ܗܘܐ؟ ܐܡܪܗ ܓܪܓ ܥܕܬܬܘܟܘܢ ܗܝ ܥܕܢܬܐ، ܥܡ ܕܐܢ ܩܝܘܡ̈ܐ ܫܟܝ ܗܘܐ ܠܟܠܗ ܣܦܪ̈ܬܐ ܕSecurity Council. ܐܬܪ̈ܘܬܐ ܕSecurity Council ܝܢܐ، 15 ܐܬܪ̈ܘܬܐ، ܩܐ ܕܐܢܝ ܓܪܓ ܫܟܝܬܐ ܐܙܠܐ ܗܘܐ ܠܣܦܝܪ̈ܐ، ܝܐ ܓܘ ܒܓܕܕ، ܝܐ ܠܒܕܪ ܠܐܬܪ̈ܘܬܐ، ܠpresident ܕܐܬܪ̈ܘܬܐ، ܝܐ prime minister ܕܐܬܪ̈ܘܬܐ. ܠܐ ܝܢܐ ܫܟܝܐ. ܩܕ ܐܚܢܢ ܡܪܐ ܕܒܩܚ ܗܘܐ ܠܗ ܩܪܚܪܬܐ ܕܒܓܕܕ. ܐܝܢܐ ܡܦܫܡܢܬܐ ܝܠܗ، ܘܗܘܐ ܠܗܘܢ ܡܪܘܩܐ ܐܢܫܘܟܘܢ ܡܚܝܐ، 2004، 2005، 2006، ܒܩܛܠܐ، ܡܦܩܘܝܐ ܥܘܡܪ̈ܢܐ ܘܫܘܠܐ، ܩܝܘܡܘܟܘܢ ܗܘܝܐ ܝܢܐ ܐܚܟܝ ܩܐ media ܗܡܙܘܡܐ، ܠܐ ܝܢܐ ܥܒܝܕܐ ܚܕ action. ܘܐܝܕܢ ܕܬܚܪܘ ܠܗ ܥܣܟܪ ܕܥܝܪܩ 2003، 2004، ܓܘ ܫܪܝ 2004 ܡܚܝܐ ܠܗܘܢ ܥܣܟܪ ܕܥܝܪܩ، ܦܘܪܩܐ ܠܗܘܢ structure، security ܚܕܬܐ ܩܐ ܟܠܗ ܝܗܘܐ. ܥܪܒܝܐ ܦܝܫ ܠܗܘܢ ܝܗܒܐ ܗܩܘܬܐ ܕܟܟܒܢܝ ܒܬܘ̈ܬܐ، ܟܠ ܥܪܒܝܐ ܗܘܐ ܠܗ ܩܘܪܡܐ ܓܘ ܒܝܬܗ. ܗܠ ܐܕܝܘܡ ܝܘܡܐ ܐܡܪ ܠܗ، ܝܘܕܘ ܐܡܪ، ܗܠ ܐܕܝܘܡ ܝܘܡܐ 2018، ܟܠ ܚܕ ܥܪܒܝܐ ܐܝܬ ܐܡܪ ܠܗ ܥܒܕܝ ܘܐܚܪ̈ܢܐ ܩܕ ܟܟܒ ܫܩܠܝ ܠܗܘܢ ܡܢ ܒܬܘ̈ܬܐ ܘܡܢ ܥܪܒܝܐ ܘܡܢ ܥܫܝܪܬܐ، ܕܘܓܠܐ ܝܠܗ، ܐܣܝܪܬܐ ܕܥܝܢܐ ܝܠܗ. ܥܝܪܩ ܠܝܬ ܠܗ ܗܕܟܐ intention ܫܩܠܐ ܠܗܘܢ ܟܟ̈ܐ، ܠܐ ܡܨܐ، ܘܠܐ ܥܒܕܐ ܠܗ ܫܘܠܐ. ܐܡܪܐ ܐܝܢܐ ܐܚܬܘܟܘܢ ܐܬܘܪ̈ܝܐ ܡܘ ܥܒܕܬ ܗܘܐ؟ ܐܝܕܢ ܬܕܥܢܘܟܘܢ ܝܗܘܐ ܩܕ ܐܚܢܘܟܘܢ ܫܢܬܐ ܕ10، 10، 10 ܓܢܝܐ ܗܘܝ ܗܘܐ ܠܘܟܘܢ ܚܕ 200 ܫܢܬܐ، ܝܥܢܝ 200 ܐܝܟ ܬܢܚ militias، ܐܚܬܘܟܘܢ ܙܐ ܗܘܝ ܗܘܐ ܠܘܟܘܢ ܐܝܕܢܬܐ، ܘܟܟ̈ܐ ܐܝܬ ܗܘܐ، ܘܐܡܪܝܟܝ̈ܐ ܒܝܗܒܝ ܗܘܐ ܠܘܟܘܢ، ܐܚܢܢ ܐܝܬܠܢ ܙܒܛܘܬܐ ܘܐܚܢܢ ܓܦܢܝ̈ܐ ܐܝܬܠܢ ܚܕ ܙܒܛܘܬܐ ܥܠܘܟܘܢ ܐܬܘܪ̈ܝܐ، ܩܕ ܐܚܢܢ ܥܒܝܕܚ offer ܟܟ̈ܐ ܠܐ ܝܢܐ ܫܩܝܠܐ ܐܬܘܪ̈ܝܐ. ܠܐ ܝܢܐ ܫܩܝܠܐ. ܡܕܟܘܪܐ ܝܠܗ ܐܝܡܢ ܘܡܢ ܡܐ approach ܥܒܝܕܐ ܝܢܐ. ܐܡܪܐ ܠܐ ܝܢܐ ܫܩܝܠܐ. ܐܡܪܐ ܠܐܟܐ ܝܗܘܐ ܕܐܡܪܝܟܝ̈ܐ ܐܡܝܪܗܘܢ، ܐܢܐ ܐܦܢ ܥܒܕܚ ܠܗܘܢ ܚܕ ܡܢܕܝ secret ܡܢܝܗܝ ܩܕ ܐܚܢܢ ܗܝܪܚ ܠܗܘܢ ܫܘܠܐ، ܝܗܒܚ ܠܗܘܢ ܟܟ̈ܐ، ܡܦܪܡܚ ܠܗܘܢ، ܒܪܫ ܐܚܪܢܐ ܚܪܬܐ ܕܒ ܥܒܕܢ، ܝܥܢܝ ܡܓܙܘܪܢ ܓܘ ܒܓܕܕ، ܝܐ ܟܣ ܩܘܪܕܝܐ. ܐܢܐ ܕܘܢܐ ܠܐ ܝܢܐ ܐܝܟ ܐܬܘܪ̈ܝܐ ܦܘܠܚܢܐ، ܠܐ ܝܢܐ ܩܐ ܓܢܝܗܝ. ܠܐ ܥܕܬܐ ܘܠܐ ܐܢܐ ܕܝܢܐ ܥܒܝܪܐ ܓܘ ܦܪܠܡܢ ܕܥܝܪܩ ܝܐ ܟܣ ܩܘܪܕܝܐ. ܘܥܘܡܪ̈ܢܘܟܘܢ ܠܐ ܝܢܐ ܗܘܝܐ، so، ܐܢܝ ܕܝܢܐ ܗܘܝܐ civil ܦܠܚܐ ܓܘ ܦܪܠܡܢ ܕܥܝܪܩ، ܓܘ ܦܪܠܡܢ ܕܩܘܪܕܝܐ، ܐܝܢܐ ܒܟܝܡܘ ܝܢܐ ܡܢ ܡܪܟܬܐ ܕ1 ܡܠܝܘܢ ܐܬܘܪ̈ܝܐ ܕܒܥܪܩܐ ܝܢܐ، ܦܠܛܐ ܝܢܐ ܡܫܝܚܝ̈ܐ ܐܬܘܪ̈ܝܐ ܠܓܠܘܬܐ، ܒܥܪܩܐ ܝܢܐ ܕܦܪܩܝ ܚܝ̈ܐ. ܐܝܢܐ ܥܘܡܪ̈ܢܘܟܘܢ ܓܘ ܓܠܘܬܐ ܙܐ ܠܐ ܝܠܗ ܥܒܕܐ ܫܟܝܬܐ، ܐܢܝ ܡܘ ܥܒܕܐ ܝܢܐ؟ ܐܢܝ ܐܡܪܐ ܒܘܫ ܨܦܝܝ ܗܕܡ̈ܐ ܙܝܕܝ ܓܘ ܓܠܘܬܐ، ܝܥܢܝ ܥܘܡܪܐ ܐܝܬ ܠܗ 1000 ܗܕܡ̈ܐ، ܫܘܝ 5000 ܗܕܡ̈ܐ. ܐܡܪܐ ܐܢܝ ܬܚܡܢܐ ܝܢܐ ܠܕܐܗܐ ܡܢܕܝ، ܠܝܬ ܗܘܐ ܠܗܘܢ ܚܕ project ܟܠܝ ܥܠܗ. ܐܝܢܐ ܓܘ ܕܗܝ ܫܪܝܬܐ ܐܡܪܐ 2004، ܗܘܐ ܥܝܪܩ، ܗܘܐ ܐܬܘܪ̈ܝܐ ܕܝܘܟܘܢ، ܘܐܢܐ ܐܢܫܘܟܘܢ ܟܘܟܒܢܐ، ܟܟ̈ܐ ܐܝܬ ܗܘܐ، ܦܪ̈ܐ ܐܝܬ ܗܘܐ، ܐܪܙܢ ܐܝܬ ܗܘܐ، ܚܘܪܝܐ ܐܡܪܝܟܝ̈ܐ ܒܝܗܒܝ ܗܘܐ ܠܘܟܘܢ، ܐܚܢܢ ܓܦܢܝ̈ܐ ܒܝܗܒܚ ܐܚܪܢܐ. ܣܒܒ ܐܚܢܢ ܡܘܩܪܒ ܠܢ ܚܪܬܐ ܠܐ ܫܩܠ ܠܗܘܢ. ܐܗܐ ܝܠܗ ܡܢ military Japan ܕܗܘܝܐ ܝܢܐ ܓܘ ܣܡܘܐ ܘܕܘܟܢ̈ܐ ܐܚܪ̈ܢܐ ܘܐܝܟܐ ܕܐܝܛܠܝܢ̈ܐ ܦܠܛ ܠܗܘܢ. ܟܠܗ ܐܢ ܟܟ̈ܐ ܩܐ ܐܝܛܠܝܢ̈ܐ ܐܡܝܪܢ ܝܗܒܝܬܘܢ ܠܗܘܢ ܩܐ ܓܦܢܝ̈ܐ ܬܡܐ ܩܕ ܝܗܒܝ ܠܗܘܢ ܩܐ ܟܪ̈ܣܛܝܢܐ، ܩܕ ܐܦܢ ܗܘܝ ܠܗܘܢ ܚܕ ܚܝܠܐ ܠܐܟܐ. Approach ܥܒܕ ܠܗܘܢ، ܠܐ ܫܩܠ ܠܗܘܢ ܡܫܝܚܝ̈ܐ. ܐܡܝܪܗ ܠܐ ܒܥܝ ܠܗܘܢ. ܘܗܠܐ ܡܓܙܘܪܢ ܝܠܗ، ܐܡܪ ܡܓܙܘܪܢ ܝܗܘܐ ܓܘ ܥܝܪܩ. ܒܘܬ ܕܐܗܐ ܝܠܗ ܐܡܪܝܟܝ̈ܐ ܚܙܐ ܠܗܘܢ، ܟܠ ܕܘܢܝܐ ܐܕܝܐ ܒܝܕܥܝܐ ܝܢܐ، study ܥܒܝܕܐ ܠܢ، ܝܗܘܐ ܓܢܝܐ ܕܝܘܟܘܢ. ܠܐ ܝܠܗ ܓܢܝܐ ܕܐܡܪܝܟܝܐ. ܩܘܪܕܝܐ ܝܗܘܐ ܒܢܫܩܐ ܐܝܕܐ ܕܐܡܪܝܟܝܐ ܩܕ ܟܟܒܢܐ. ܥܪܒܝܐ ܗܕܟܐ، ܣܘܢܝܐ ܘܗܘ ܫܝܥܝܐ. ܐܝܢܐ ܐܚܬܘܟܘܢ ܐܬܘܪ̈ܝܐ ܠܐ. ܘܒܚܫܒܐ ܝܬܘܢ ܐܡܪܝܟܝܐ ܠܐ ܣܢܕܐ ܠܘܟܘܢ، ܠܐ protect ܥܒܕܐ ܠܘܟܘܢ، ܡܘܓܪ protect ܥܒܕܐ ܠܘܟܘܢ، ܩܕ ܐܚܬܘܟܘܢ ܥܒܕܝܬܘܢ ܕܒ. ܐܡܪܝܟܝܐ ܒܥܝ ܡܪܝܙ ܠܘܟܘܢ، ܠܐ ܝܬܘܢ ܗܡܘܢܐ. Approach ܥܒܕ ܠܗܘܢ ܐܡܪܝܟܝܐ ܚܕ ܦܪܨܘܦܐ ܒܫܡܐ ܓܘ ܥܝܪܩ، ܒܫܡܐ ܕܐܫܘܪ ܝܗܘܐ، ܡܕܟܘܪܐ ܝܠܗ ܓܦܢܝܐ ܝܘܕܘ، ܘܩܕ ܝܗܒܝ ܠܗܘܢ ܦܠܛܝ ܠܗܘܢ ܚܕ 10,000، ܐܡܪܐ ܡܨܝܬܘܢ ܡܪܝܙܝܬܘܢ ܠܗܘܢ، ܦܠܛܚ ܠܗܘܢ ܠܟܘܝܬ، ܘܕܪܒܚ ܠܗܘܢ، ܡܕܪܚ ܠܗܘܢ ܗܢܐ. ܡܕܪܚ ܠܗܘܢ ܠܥܝܪܩ، ܝܠܗ ܚܕ ܓܘ ܥܝܪܩ ܥܒܕܚ ܠܗܘܢ training، ܩܕ ܐܚܬܘܢ ܓܘ ܕܫܬܐ ܕܢܝܢܘܐ ܢܛܪܝܬܘܢ ܓܢܘܟܘܢ. ܠܐ ܩܘܒܠ ܠܗܘܢ ܥܕܢܬܐ. ܣܒܒ ܥܕܢܬܐ ܐܬܘܪ̈ܝܐ ܟܠܗ ܗܡܘܢܐ ܒܩܘܪܕܝܐ. ܠܐ ܒܥܝ ܗܘܝ ܗܘܐ ܡܢ ܐܡܪܝܟܐ، ܠܐ ܒܥܝ ܗܘܝ ܗܘܐ ܡܢ ܓܦܢܝܐ، ܠܐ ܒܥܝ ܗܘܝ ܗܘܐ، ܡܪܐ ܕܐܟܝ ܒܫܩܠܝܬܘܢ ܗܩܘܝܬܐ. ܐܗܐ ܝܗܘܐ ܟܬܪܐ. ܒܘܬ ܕܐܗܐ ܝܠܗ ܚܙܐ ܠܢ ܕܐܚܢܢ ܒܬܪ 2010 ܫܘܠܐ ܝܕܥ ܠܢ ܩܕ ܐܬܘܪ̈ܝܐ ܕܘܬ ܫܡܫܢ ܦܠܚܐ ܡܢ ܓܦܢ، ܥܠ energy، ܥܠ ܡܢܕܝܢ̈ܐ ܐܚܪ̈ܢܐ، ܘܒܥܝ ܠܢ ܗܝܪܚ ܠܘܟܘܢ، ܘܐܚܢܢ ܐܗܐ ܫܘܠܛܢܐ ܐܫܘܪܝܐ ܒܣܘܪܓܢܘܬܐ ܓܪܓ ܫܬܐ، ܣܒܒ ܐܚܬܘܟܘܢ ܐܢܫܘܟܘܢ ܦܠܛ ܠܗܘܢ ܐܚܪܢܐ. 1,100,000 ܕܝܘܟܘܢ ܥܪܝܩܐ ܝܢܐ. ܦܝܫܐ ܝܬܘܢ ܚܕ 400,000 ܠ500,000 ܝܐ ܒܘܫ ܒܨܘܪܐ. ܘܐܕܝܐ ܚܕܟܡܐ ܥܕܬܘܟܘܢ ܒܕܝܪܐ ܝܠܗ ܗܡܙܘܡܐ ܝܢܐ، ܐܝܢܐ ܠܐ ܝܢܐ ܥܒܕܐ ܫܟܝܬܐ. ܠܐ ܝܢܐ ܒܫܟܝܐ، ܠܐ ܡܨܝܬ ܫܟܬ ܐܬ ܠܒܓܕܕ، ܝܐ ܫܟܬ ܠܟܘܪܬܐ ܕܝܢܐ ܓܘ ܥܝܪܩ، ܣܒܒ ܐܢܝ ܠܐ ܝܢܐ ܚܘܝܕܐ. ܘܐܢܝ ܓܢܝܗܝ ܩܐ ܡܫܠܡܢ̈ܐ ܕܓܢܝܗܝ ܝܗܒܐ ܝܢܐ ܗܩܘܬܐ ܟܟܒܢܝ. ܟܠܗ ܒܬܘ̈ܬܐ ܐܝܬ ܠܗܘܢ ܟܟ̈ܐ ܩܕ ܢܛܪܝ ܓܢܝܗܝ. ܐܚܬܘܢ ܐܬܘܪ̈ܝܐ ܠܝܬ ܗܘܐ ܠܘܟܘܢ ܟܟ̈ܐ. ܙܝܢܐ ܠܝܬ ܠܘܟܘܢ. ܕܐܟܝ ܢܛܪܝܬܘܢ ܗܘܐ ܓܢܘܟܘܢ؟ ܓܘ ܕܗܝ ܠܦܐ، ܠܐ ܚܘܟܡܐ، ܠܐ ܪܝܙܐ، ܠܐ ܪܙܐ. ܘܐܚܬܘܟܘܢ ܡܪܐ ܕܐܪܥܐ، ܡܪܐ ܕܐܪܥܐ ܝܬܘܢ ܓܪܓ ܐܘܦ ܚܝܘܟܘܢ ܕܒܚܝܬܘܢ ܗܘܐ ܠܗ. ܩܡܘ ܠܐ ܟܟܒܢܝܬܘܢ؟ ܥܕܢܬܐ ܕܚܕ ܡܢܗ ܒܐܬܝܐ ܝܠܗ ܗܠ ܒܝܕܥܝܐ ܝܠܗ ܚܝܘܟ ܒܬ ܫܩܠ ܠܗ، ܬܠܬܐ ܓܢܝܗܝ ܐܬܝܐ ܝܢܐ ܠܚܕ ܐܬܘܪܝܐ ܕܝܘܟܘܢ، ܐܢ ܚܕ ܙܐ ܩܛܠܝܬܘܢ ܗܘܐ ܡܢܗ، ܚܕ، ܗܠ ܚܝܘܟ ܒܫܩܠ ܠܗ، ܒܫܩܠܝ ܠܗ ܚܝܘܟ، ܐܢܝ ܬܠܬܐ ܐܪܒܥܐ ܝܢܐ. ܐܝܢܐ ܐܬܢ ܚܕ ܡܕܡܟܬ ܠܗ ܐܚܪܢܐ next time ܠܐ ܥܒܕܝ ܗܘܐ ܠܗ ܫܘܠܐ. ܐܡܪܐ ܐܢܝ ܝܕܥ ܠܗܘܢ ܦܠܚ ܠܗܘܢ. ܐܝܢܐ ܕܝܘܟܘܢ ܠܐ ܝܗܘܐ ܦܘܠܚܢܐ. ܘܐܢܫ̈ܐ ܕܐܝܬ ܠܘܟܘܢ ܬܡܐ ܠܐ ܝܢܐ ܦܘܠܝܛܝܩܝ̈ܐ، ܠܐ ܝܢܐ، ܠܝܬ ܠܗܘܢ strategy، ܠܝܬ ܠܗܘܢ ܚܙܝܬܐ ܪܚܩܐ. ܘܐܡܪܝ ܐܝܬܠܢ ܐܢܐ ܩܝܘܡ̈ܐ ܘܫܘܠܐ ܕܝܢܐ ܬܡܐ ܡܢܕܪܫ ܘܐܢܐ ܫܢ̈ܐ ܫܢ̈ܐ، ܐܡܪܢ no، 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 ܐܢܐ ܠܐ ܝܢܐ ܦܠܚܐ ܩܬܘܟܘܢ. ܐܝܘ ܕܐܡܪܝ. ܐܢܐ ܥܒܝܪܢ ܓܘ ܕܐܗܐ ܦܪܠܡܢ ܕܥܝܪܩ، ܐܚܟܝ ܩܕ ܗܘܝ ܬܡܐ. ܐܝܢܐ ܠܐ ܝܢܐ ܩܕ ܦܠܝܚܐ، ܐܚܬܘܟܘܢ ܒܥܝܬܘܢ ܐܪܥܐ ܡܪܝܬܘܢ. ܒܥܝܬܘܢ ܐܩܠܝܡܐ. ܐܩܠܝܡܐ ܝܠܗ ܐܪܥܐ، ܝܥܢܝ ܒܥܝܬܘܢ ܚܕ ܣܗܡܐ ܕܥܝܪܩ ܓܘ ܓܪܒܝܐ ܫܩܠܝܬܘܢ ܠܗ. ܘܬܡܐ ܡܩܝܡܝܬܘܢ ܩܐ ܓܢܘܟܘܢ ܚܕ system ܐܝܟ ܕܬܢܚ ܠܗ semi-government، ܓܘ ܚܕ ܐܩܠܝܡܐ ܐܫܘܪܝܐ، Assyrian. ܕܐܟܝ ܒܬ ܗܘܝܐ؟ ܐܢ ܕܡܐ ܠܐ ܕܒܚܝܬܘܢ، ܠܐ ܗܘܝܬܘܢ ܡܪܐ جرأة، ܠܐ ܩܘܠܝܬܘܢ، ܠܐ ܫܟܝܬܘܢ. ܦܪܠܡܢ ܕܥܝܪܩ ܥܕܢܐ ܕܐܚܪܢܐ ܡܪܐ ܥܒܕ ܠܗ ܡܢܕܝܢ̈ܐ ܪܒܐ ܚܪܒܐ. ܩܛܥܝܬ̈ܐ ܪܒܐ ܚܪܒܐ. ܡܓܒܪܬܐ ܕܒܢܬ̈ܐ ܕ9 ܫܢ̈ܐ، ܠܐ ܚܙܐ ܠܢ ܫܟܝܬܐ ܡܢ ܟܠܗ ܥܕܬܘܟܘܢ ܗܘܝ ܚܘܝܕܐ، ܗܘܝ ܠܗܘܢ ܚܕ council churches، ܘܐܘܦ ܐܢܐ ܫܘܬܐܣܘܟܘܢ ܕܝܗܘܐ ܓܘ ܥܝܪܩ، ܟܬܒܝ ܗܘܐ ܫܟܝܬܐ ܠSecurity Council، United Nations. ܐܚܢܢ ܝܘܚ ܗܕܡ̈ܐ ܕSecurity Council، ܪܒܐ ܐܬܪ̈ܘܬܐ ܓܘܪ̈ܐ. ܩܕ ܚܙܚ ܗܘܐ ܠܗ ܫܟܝܬܐ ܒܬ ܐܡܪ ܠܝܬ، ܐܗܐ ܡܢܕܝ uniform، ܠܝܬ ܐܗܐ ܚܘܝܕܐ. ܐܗܐ concerted effort ܠܐ ܚܙܝܐ ܠܢ ܡܢ ܓܒܝܐ ܕܥܝܪܩ. ܘܡܢ ܓܠܘܬܐ، ܗܘ ܕܒܣܝܡܐ ܐܡܪܐ ܩܬܝ ܝܘܕܘ، ܐܬ ܦܠܚܬܘܟ، ܐܬ، ܝܠܗ ܕܘܙ. ܘܩܠܘܟ ܕܒܕܪܝܐ ܝܘܬ ܒܐܡܪܝܟܐ ܘܒܪܘܣܝܐ ܘܒܝܢ ܓܦܢܝܐ ܘܐܚܪܢܐ ܝܠܗ ܕܘܙ. ܘܐܕܝܐ ܡܛܝ ܠܢ ܕܐܝ ܝܠܗ ܓܪ، ܐܕܝܐ ܒܬܪ ܦܠܝܛܐ ܝܠܗ ܥܠ ܡܘܚܘܢ، ܟܠܗ ܠܓܠܘܬܐ ܝܢܐ، ܚܝܠܐ ܝܠܗ ܓܠܘܬܐ. ܓܪ ܗܘܝ ܠܘܟܘܢ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ ܘܦܠܚ، ܡܠܦܚ ܠܘܟܘܢ، train ܒܬ ܥܒܕܚ ܠܘܟܘܢ، budget ܒܬ ܥܒܕܚ ܠܘܟܘܢ. ܘܐܢܝ ܕܝܢܐ ܦܝܫܐ ܓܘ ܥܝܪܩ ܡܪܐ ܐܢܝ ܡܒܝܘܢܐ ܡܢܕܪܫ ܠܦ̈ܐ ܐܚܪ̈ܢܐ ܒܬ ܩܝܡܝ ܒܬ ܡܦܠܛܝ ܠܗܘܢ ܡܢ ܬܡܐ. ܡܓܪ ܐܕܝܐ ܩܐ ܐܡܪܝܟܝ̈ܐ ܕܘܟ ܡܙܝܘܕܐ ܚܝܠܘ̈ܬܘܟ ܡܪܚ ܩܐ ܐܡܪܝܟܐ ܩܕ ܦܝܫܝ ܚܕ 20، 25 ܫܢ̈ܐ ܓܘ ܥܝܪܩ. ܘܐܡܪܝܟܐ ܕܘܠܗ ܩܘܘܠܐ ܐܡܕܝ ܒܬ ܥܒܕ ܡܝܩܪܐ ܬܪܡܦ ܝܗܒܠܗ ܩܘܠܐ، ܬܝܠܪܣܘܢ، ܡܬܝܣ، ܐܢܐ ܡܪܢ ܐܚܢܢ ܦܝܫܚ ܓܘ ܥܝܪܩ ܚܕ 30 ܫܢ̈ܐ، 20 ܫܢ̈ܐ ܐܚܪ̈ܢܐ، ܩܕ ܡܚܝ ܓܘ ܦܘܡܐ ܕܐܢܐ ܐܬܪ̈ܘܬܐ ܩܕ ܝܗܘܐ باعث ܕܡܪܚܬܐ ܕ1 ܡܠܝܘܢ ܐܬܘܪ̈ܝܐ، ܒܫܬܩܐ ܕܐܢܫ̈ܐ ܕܝܢ، ܠܐ ܥܪܩܝ ܗܘܘ 1 ܡܠܝܘܢ ܐܡܪ ܠܗ. ܠܐ ܥܪܩܝ ܗܘܘ ܐܢܫܘܟܘܢ، ܥܪܩ ܠܗܘܢ ܡܢ ܣܒܒ ܠܝܬ ܗܘܐ ܠܗܘܢ ܦܝܫܢܓܐ، ܠܝܬ ܗܘܐ ܠܗܘܢ ܟܟ̈ܐ، ܠܐ ܝܗܘܐ train ܥܒܕܐ ܗܝܟ ܚܕ، ܓܘ ܒܝܬܐ ܠܝܬ ܗܘܐ ܠܗܘܢ، ܚܕ ܢܩܒܐ ܦܝܫܬܐ ܝܠܗ ܓܘ ܒܝܬܐ، ܠܝܬ ܠܗ ܚܕ ܩܘܪܡܐ ܙܥܘܪܬܐ ܕܚܕ ܡܢ ܥܒܪ ܡܚܐ ܩܛܠ ܝܠܗ، ܡܚܐ ܚܕ ܬܪܝ ܦܝܫܢܓܐ، ܠܝܬ ܗܘܐ. ܥܪܒܝܐ ܐܝܬ ܠܗܘܢ. ܟܠ ܒܝܬܐ ܥܪܒܝܐ ܕܓܘܠܢ ܗܡ ܣܘܢܝܐ ܗܡ ܫܝܥܝܐ ܬܢ ܠܝܬ ܠܗܘܢ ܟܟ̈ܐ ܓܘ ܒܝܬܐ، ܐܝܬ ܠܗܘܢ. ܘܚܘܟܡܐ ܕܥܝܪܩ ܝܕܥ ܘܠܐ ܫܩܠ ܠܗܘܢ ܡܢܗ. ܡܢ ܒܨܪܐ ܡܪ ܠܗ ܘܗܠ ܙܟܘ، ܠܝܬܢ. ܥܝܪܩ ܐܗܐ ܡܢܕܝ ܩܐ ܥܪܒܝܐ ܩܐ ܡܫܠܡܢ̈ܐ ܥܒܕܘ ܠܢ، ܩܐ ܕܝܘܟܘܢ ܠܐ ܝܢܐ ܥܒܝܕܘ. ܘܐܚܬܘܢ ܐܢܫ̈ܐ ܕܝܘܟܘܢ ܙܐ ܒܝܢܐ ܙܒܘܢ. ܓܢܝܐ ܝܠܗ ܟܣܠܘܟܘܢ ܙܘܕܐ ܡܢ ܓܢܝܐ ܡܢ ܥܪܒܝܐ ܘܡܢ ܫܝܥܝܐ ܘܡܢ ܡܝܠܝܫܝܐ ܕܐܝܪܢ ܡܓܘܓܐ ܝܠܗ، ܡܝܠܝܫܝܐ ܕܥܝܪܩ، ܕܬܘܪܟܝܐ ܡܓܘܓܐ ܘܡܝܠܝܫܝܐ ܕܣܥܘܕܝܐ ܡܓܘܓܐ ܘܡܝܠܝܫܝܐ ܕܓܢܘ ܥܝܪܩ. ܟܠ ܚܕ mask ܐܝܬ ܗܘܐ ܠܗ ܡܝܠܝܫܝܐ. ܡܪܐ ܒܚܙܝܐ ܝܬܘܢ، ܡܢ ܒܬܪ ܕܐܗܐ ܬܠܚܬܐ ܕܐܗܐ mask ܓܘܪܬܐ ܩܕ داعش ܡܚܝܐ ܠܗ ܓܘ ܓܪܒܝܐ ܒܫܡܐ ܕܝܘܢܣ، ܡܪ ܠܗ ܐܝ ܦܠܛ ܠܗ ܩܨܪܐ ܐܬܘܪܝܐ ܬܡܐ ܩܕ ܐܘܐ ܕܘܢܝܐ ܗܘܝܬܐ ܝܠܗ ܛܒܐ ܒܬܪܗ. ܒܣ ܟܡܐ mask ܐܚܪܢܐ ܓܦܢܝܐ ܡܪ ܠܗ، ܟܡܐ ܡܣܓܕ̈ܐ ܐܚܪ̈ܢܐ، ܐܣܠܡ ܘܝܗܘܕܝ̈ܐ ܡܘܠܦܐ ܝܢܐ، ܝܐ ܐܚܪܢܐ ܡܘܠܦܐ ܝܢܐ ܚܕ ܥܕܢܬܐ، ܥܕܢܐ ܕܚܠܝܦܐ ܥܬܝܩܐ، ܟܡܐ mask ܡܘܬܒܐ ܝܢܐ ܠܕܐܢܐ ܩܨܪ̈ܐ ܥܬܝܩ̈ܐ ܕܐܬܘܪ̈ܝܐ ܚܘܬܗ. ܫܪܝܬܘܢ ܡܢ نجف ܘܣܘܩ ܥܠܘܠ، ܡܪ ܠܗ. ܐܢܐ ܡܣܓܕ̈ܐ ܝܬܝܒܐ ܝܢܐ ܠܕܘܟܢ̈ܐ ܪܒܐ ܐܢܢܩܝ̈ܐ ܕܐܬܘܪ̈ܝܐ، ܬܫܥܝܬܐ ܒܥܝ ܛܡܪܝ ܠܗ، ܠܐ ܡܨܝ ܠܗܘܢ ܛܡܪܝ ܠܗ، ܦܠܛ ܠܗܘܢ ܩܨܪܐ ܕܐܣܪܗܕܘܢ، ܕܐܫܘܪܒܢܝܦܠ ܡܪ ܠܗ ܦܠܛܐ ܝܢܐ. ܠܐܟܐ ܐܚܢܢ ܒܝܕܥܝܐ ܝܘܚ ܡܪ ܟܐܦܘܟܘܢ ܕܘܢܐ ܗܡܙܘܡܐ. Your artifacts ܫܕܘܪܐ ܝܠܗ message ܩܐ ܕܘܢܝܐ، ܐܝܢܐ ܐܚܬܘܢ ܐܬܘܪ̈ܝܐ ܠܝܬ. Assyrians ܠܝܬ. ܘܐܢܐ ܩܝܘܡܘܟܘܢ ܕܝܢܐ ܦܠܚܐ ܓܘ ܦܪܠܡܢ ܕܥܝܪܩ، ܒܓܕܕ ܝܟܣ ܩܘܪܕܝܐ، ܝܥܢܝ Kurdish Parliament region، ܩܘܪܕܝܐ، ܡܪ ܐܢܐ ܠܐ ܝܢܐ ܩܬܘܟܘܢ ܦܠܚܢܐ. Of course ܕܓܠܝ، of course ܬܢܝ ܐܢܝ ܦܠܚܢܐ ܝܢܐ ܩܬܘܟܘܢ، ܐܢܬ ܡܚܙܝ ܡܘ ܦܠܚܝ ܝܢܐ. ܚܕ ܡܢ ܕܥܒܝܕܐ ܝܠܗ، ܗܘܝܐ ܝܠܗ باعث ܕ1 ܡܠܝܘܢ ܡܪܚܬܐ، ܘܠܐ ܝܠܗ ܡܪܝܙܢܐ ܘܠܐ ܝܠܗ ܗܘܢܢܐ. ܡܢܕܪܫ ܒܓܒܝܬܘܢ، ܡܢܕܪܫ ܒܥܝܬܘܢ ܥܒܕܝܬܘܢ voting ܓܘ ܓܠܘܬܐ، ܫܡܥܝܬܘܢ ܥܒܕܐ ܓܘ ܕܘܢܝܐ ܦܠܛܐ ܝܢܐ، ܡܪܢ ܒܡܘܕܝ ܗܩܘܝܬܐ ܐܢܐ ܥܒܕܐ ܢܬܚ ܩܐ ܥܠܡܐ. ܚܕ ܐܢܫܐ ܕܥܒܝܕܐ ܝܠܗ ܚܕ ܚܠܛܐ، ܓܗܐ ܬܪܝ ܐܬ ܠܐ ܥܒܕܬ ܠܗ support. ܐܚܬܘܢ ܥܒܕܝܬܘܢ support ܐܢܫ̈ܐ ܕܥܒܕܐ ܝܢܐ ܟܠ ܝܘܡ ܚܠܛܐ. ܘܠܝܬܢ ܛܠܡܬܐ، ܠܝܬ ܠܘܟܘܢ ܛܠܡܬܐ ܩܐ ܕܐܢܝ. ܐܡܪܝ ܗܠ ܕܐܗܐ ܚܘܟܡܐ ܐܚܢܢ ܡܘܓܪ ܛܠܡܚ ܠܗܘܢ. ܐܕܝܐ ܓܘ ܐܘܣܬܪܠܝܐ ܐܢ ܚܕ ܡܢܕܝ ܒܥܝܚ ܛܠܡܚ ܠܗ، ܝܐ ܓܘ ܟܢܕܐ، ܐܢ ܚܘܟܡܐ ܕܒܩܝ ܠܗ ܗܘ ܐܢܫܐ ܛܠܡ ܠܗܘܢ ܐܢܝ. ܐܡܪܝ yes، ܐܝ ܕܘܙ ܝܠܗ. ܒܬܪ ܚܘܟܡܝܬ̈ܐ ܐܡܪܝ ܐܝ، ܐܚܢܢ ܒܬ ܥܒܕܚ ܠܘܟܘܢ train ܩܐ intelligence ܩܐ ܡܢܕܝ، don't worry about that. ܐܡܪܝ ܐܝ ܓܠܕܘܬܐ ܚܘܟܡܘܟ ܐܡܪܝ، ܐܡܪܝ ܒܨܠܝܬܘܢ ܠܐܟܐ ܠܛܘܟܝܘ ܩܐ ܐܢܫܘܟܘܢ، ܐܢ ܬܪܝ ܦܪ̈ܨܘܦܐ ܕܘܢܐ ܠܐܟܐ ܡܫܡܘܥܐ ܝܢܐ، ܩܕ ܐܢܐ ܥܒܕܝܬܘܢ ܠܢ emissaries ܐܬܝ ܕܗܡܙܡܝ ܡܢ ܥܕܬܘܟܘܢ، ܡܢ ܫܘܠܐ ܩܕ ܐܗܐ ܡܢܕܝ ܒܫܩܠܐ ܠܫܘܦܐ. ܐܕܝܐ ܠܐ ܝܬܘܢ ܐܚܬܘܟܘܢ ܕܠܐ ܗܝܪܬܐ، ܐܝܬܠܘܟܘܢ ܗܝܪܢܐ. ܐܕܝܐ ܕܘܢܝܐ ܕܘܠܗ ܡܢܢ. ܟܠܝܬܐ ܝܠܗ ܩܕ ܐܗܐ ܚܘܟܡܐ in exile ܥܒܕܚ ܠܗ ܩܕ ܐܚܬܘܟܘܢ ܫܩܠܝܬܘܢ ܠܗ. عراق كيف ܕܥܒܕܐ ܩܕ ܗܘܝ ܠܘܟܘܢ ܐܗܐ ܡܢܕܝ. ܐܡܪܝ ܐܝܬܠܝ ܡܚܪܘܢ̈ܐ ܐܚܪ̈ܢܐ ܕܚܘܕܐ ܝܢܐ propaganda ܓܘ ܕܘܢܝܐ ܩܕ ܥܒܕܝ، ܐܡܪܝ ܠܐ ܡܨܝ ܓܢܒܝ ܠܗ. ܐܢܝ ܓܢܒ̈ܐ ܝܢܐ، ܐܢܝ ܒܬ ܦܝܫܝ ܓܘ ܟܠ ܐܬܪܐ ܕܝܠܗ ܡܕܒܩܚ ܠܗܘܢ ܡܬܝ ܠܗܘܢ ܓܘ ܒܝܬ ܚܒܫ̈ܐ. ܐܢܝ ܝܢܐ ܕܓܠܐ، ܐܢܝ ܒܬ ܐܙܠܝ ܓܘ prison. ܐܚܢܢ Japan ܐܗܐ ܡܢܕܝ ܡܘܕܚ ܠܗ. ܠܐ ܡܨܝ ܓܢܒܝ ܚܕ ܡܢܕܝ ܐܝܟ ܕܐܗܐ. ܠܐ ܡܨܝ ܥܒܕܝ ܚܕ ܡܢܕܝ ܐܝܟ ܕܐܗܐ. ܐܚܬܘܢ ܐܬܘܪ̈ܝܐ ܐܡܪܐ ܩܨܬܘܟܘܢ ܐܗܐ ܡܢܕܝ ܝܠܗ. ܥܕܬܘܟܘܢ ܒܥܝܐ ܠܒܕܪ ܡܙܝܕܝ ܗܕܡ̈ܐ. ܘعراق ܗܘ ܐܢܫܐ ܕܝܠܗ ܦܠܚܐ ܬܡܐ، ܐܢ ܐܢܫ̈ܐ ܕܝܢܐ ܗܘܝܐ ܦܠܚܐ، ܐܢܝ ܠܐ ܝܢܐ ܦܠܝܚܐ ܩܬܘܟܘܢ. ܐܗܐ ܝܠܗ fact. ܐܝܓܗ ܒܝܕܥܝܐ ܝܠܗ ܠܐ ܝܠܗ ܡܝܬܘܪܐ ܒܐܡܪܝܟܐ، ܣܒܒ ܐܡܪܝܟܐ ܠܐ ܝܠܗ ܓܢܝܘܗ. ܐܝ ܝܗܘܐ ܦܪܣܬ ܩܬܘܟܘܢ، ܡܪܐ ܒܚܫܒܐ ܝܬܘܢ ܐܢ ܐܢܫ̈ܐ ܕܝܗܘܐ ܓܘ opposition ܕܝܘܟܘܢ، ܚܫܝܒܐ ܝܢܐ ܕܐܕܝܘܡ ܥܒܪܐ ܝܢܐ ܓܘ parliament عراق، ܒܥܕܢܐ ܕصدام حسين، ܨܦܝܝ ܫܘܠܐ ܥܒܝܕܐ ܝܢܐ ܗܘܝܐ ܗܘܐ ܕܪܩܘܒܠܗ. ܝܥܢܝ ܨܦܝܝ result ܫܩܝܠܐ ܝܢܐ، ܕܚܕ ܡܠܝܘܢ ܘܚܕܟܡܐ ܡܘܪܩܐ ܝܢܐ ܡܢ ܐܢܫ̈ܐ، ܘܝܠܗ bias ܕܐܗܐ ܡܢܕܝ، ܘܬܪܝ ܙܐ ܠܐ ܗܕܪܐ ܓܢܗ ܩܕ ܫܟܒܢܝ ܐܢܫ̈ܐ. ܒܝܕܥܝܐ ܝܠܗ ܐܡܪ ܠܗ، ܐܗܐ ܫܘܠܛܢܐ ܒܓܠܕܘܬܐ ܐܚܢܢ ܠܐܟܐ ܝܠܗ ܒܨܠܝܬܘܢ ܓܘ ܕܐܢܐ ܗܘܬܝܠ̈ܐ ܐܚܢܢ، ܓܘ Imperial Hotel، ܒܬ ܥܒܕܚ ܐܢܐ ܓܡܥܝܬܘܟܘܢ، ܟܘܢܦܪܢܣܘܟܘܢ، ܐܝ ܕܘܟܐ ܗܙܪ ܝܠܗ ܩܕ ܫܠܛܝ ܕܝܬܘܢ ܡܢ ܬܡܐ، budget ܗܙܪ ܝܠܗ، ܐܗܐ ܚܕܟܡܐ ܡܢ ܐܪ̈ܚܘܟܘܢ ܡܨܠܚ ܠܗܘܢ ܓܘ Ritz-Carlton، ܚܕܟܡܐ ܒܨܠܝ ܓܘ Intercontinental، ܘܚܕܟܡܐ ܓܘ Hilton. ܒܨܠܝܢܝ ܠܐܟܐ ܓܘ طوكيو، ܘܐܚܢܢ ܓܪܒܚ ܕܐܟܝ ܕܡܨܚ ܝܥܢܝ ܢܒܩܬܐ ܗܘܝ ܟܠܗ ܠܕܐܗܐ، ܐܗܐ budget ܦܝܫܬܐ ܝܠܗ ܡܘܬܝܬܐ ܡܢ ܫܘܠܛܢܘܟܘܢ ܐܚܬܘܢ ܒܬ ܦܪܥܝܬܘܢ ܠܗ، ܐܝܢܐ ܐܢ ܙܘܙ̈ܐ ܦܝܫܐ ܝܢܐ ܕܒܝܚܐ ܒJapan. ܘܚܪܬܐ ܒܬ ܥܒܕܚ ܠܘܟܘܢ training، ܡܠܦܚ ܠܘܟܘܢ، ܘܐܝܕܢܬܐ ܠܐ ܬܚܡܢܘ ܪܒܐ ܡܢ ܐܬܪ̈ܘܬܐ ܩܕ ܝܢܐ ܓܘ European Union ܡܢܘܟܘܢ ܝܢܐ، ܒܬ ܗܘܝ ܡܢܘܟܘܢ، ܐܢܝ ܕܝܢܐ ܕܐܡܪܝܟܐ ܡܢܘܟܘܢ ܝܠܗ، Russia ܒܬ ܗܘܝܐ ܡܢܢ، China ܝܠܗ، ܐܚܢܢ ܝܘܚ، ܐܢ ASEAN countries ܝܢܐ ܟܠܗ، lobby ܒܬ ܥܒܕܚ ܠܗܘܢ ܩܕ ܗܘܝ support ܕܐܗܐ plight، Assyrian plight، ܩܕ ܐܚܬܘܟܘܢ ܗܘܝ ܠܘܟܘܢ ܚܕ ܚܝܠܐ. عراق ܐܡܪ ܠܗ، ܪܒܐ ܐܝܬܢ ܓܢܝܘܬܐ ܓܘܗ، ܪܒܐ ܚܠܛܐ ܐܝܬܢ ܓܘܗ، ܡܢ عراق ܦܠܚܢܐ ܝܘܚ، ܡܢ ܩܘܪܕܝܐ ܦܠܚܢܐ ܝܘܚ ܬܡܐ، ܐܝܢܐ ܒܚܙܝܐ ܝܘܚ ܐܝܬܠܗܘܢ ܪܒܐ ܡܚܪܒܢ̈ܐ، ܗܠ ܨܦܝ ܠܗ ܓܢܗ ܒܝܠ ܓܢܗ، ܘܦܘܫ ܥܒܕܘܟ سعودي Arabia ܘܐܚܪ̈ܢܐ ܕܥܒܕܝ ܕܘܣܬܘܬܐ ܒܙܘܕܐ ܡܢ عراق، ܩܕ ܚܝܠܐ ܕܐܬܪ̈ܘܬܐ ܐܝܟ ܬܘܪܟܝܐ ܘܐܝܪܢ ܒܨܪ ܓܘ عراق. ܐܡܪ ܠܗ ܐܗܐ ܓܦܢܝܐ، ܐܝܪܢ ܡܚܫܘܚܐ ܝܗܘܐ ܩܕ ܐܚܢܢ ܫܡܘܟܘܢ ܠܐ ܩܪܚ ܠܗ government، ܩܪܚ ܠܗ ܚܕ ܡܢܕܝ ܐܚܪܢܐ، ܩܪܚ ܠܗ parliament in exile، parliament، ܐܡܪܐ administrative committee، ܐܡܪܐ no, it's the same. ܐܡܪܐ ܒܬ ܗܘܝܐ Assyrian government in exile ܘAssyrian parliament in exile. ܘܐܚܪܢܐ ܠܐ ܡܨܝ ܓܢܒܝ ܠܗ. ܐܢ ܐܝܬܢ ܚܕܟܡܐ ܣܪܣܝܪ̈ܐ ܓܘ community ܕܝܘܟܘܢ ܛܘܠ ܠܢ ܩܕ ܓܢܒܝ ܠܗ، ܠܐ ܡܨܝ. ܣܒܒ ܐܚܢܢ ܝܘܚ ܚܕ ܐܬܪܐ، ܘܐܣܢܬܐ ܒܬ ܥܒܕܚ ܠܗ ܩܕ ܐܚܬܘܟܘܢ ܫܘܦܘܟܘܢ ܡܢܕܪܫ ܕܥܪ ܓܘ ܡܕܢܚܐ ܡܨܥܝܐ، ܘܠܐܬܪ̈ܘܬܐ ܕܐܒܗܬܘܟܘܢ ܚܕܪ̈ܘܢܐ ܕܢܝܢܘܐ، ܗܘܝ ܠܘܟܘܢ ܕܘܟܐ. ܐܝܢܐ ܐܢܫܘܟܘܢ ܪܒܐ ܠܐ ܗܡܢܘ ܒܝܗ، ܗܡܢܝܬܘܢ ܒܝܗ ܐܢܐ ܕܝܢܐ ܓܘ ܒܓܕܕ ܦܠܚܢܐ، ܐܢܐ ܕܝܢܐ ܟܣ ܩܘܪܕܝܐ ܓܘ ܐܪܒܝܠ ܦܠܚܢܐ، ܐܢܐ ܠܐ ܝܢܐ ܩܬܘܟܘܢ ܦܠܚܢܐ. ܠܝܬ ܠܗܘܢ ܚܕ ܡܢܕܝ ܒܫܡܘܟܘܢ. ܐܚܬܘܟܘܢ ܠܐ ܥܠܕܝ ܠܘܟܘܢ، ܚܕ ܓܗܐ، ܬܪܝ ܓܗ̈ܐ، ܬܠܬܐ ܓܗ̈ܐ، ܐܪܒܥܐ ܓܗ̈ܐ، ܐܚܢܢ ܓܘ ܓܦܢ ܠܐ ܫܒܩܚ ܚܕ ܓܗܐ ܥܠܕܝ ܠܢ. ܐܚܬܘܟܘܢ ܥܠܕܝ ܠܘܟܘܢ 100 ܓܗ̈ܐ، ܐܗܐ ܓܢܝܘܟܘܢ ܝܠܗ. ܓܪܓ ܗܘܝܬܘܢ ܪ̈ܝܫܐ، ܚܘܝܕܐ. ܐܝܬܢ ܡܢ ܥܡܐ ܐܫܘܪܝܐ ܒܛܠܒܐ ܡܢ ܟܠܗ ܫܘܬܐܣܐ ܐܬܘܪܝܐ، ܟܠܗ ܒܬ ܐܬܝܬܘܢ ܟܝܕܐ، ܐܬܝܬܘܢ. ܐܝ open invitation ܝܠܗ. ܬܡܐ ܐܚܬܘܟܘܢ ܒܬ ܗܘܝܬܘܢ conference. ܐܝܢܐ ܐܢܝ ܕܝܢܐ ܫܡܐ ܡܕܝܪܐ ܕܝܢܐ ܡܘܬܒܢܐ ܡܢܕܝ، ܟܠܘܟܘܢ ܒܣܙܓܪܝܬܘܢ ܥܠܗ، ܒܚܙܝܬܘܢ ܒܘܬ ܐܢܫ̈ܐ ܝܢܐ. ܘܒܥܕܢܬܐ ܐܚܪܝܐ ܒܚܙܝܬܘܢ even parliament عراق ܒܕܪܫܐ ܝܠܗ ܕܐܢܫ̈ܐ ܗܘܝ ܟܠܗ graduate، ܗܘܝ ܠܗܘܢ masters ܘܥܠܠ ܦܪܩܐ universities. ܠܐ ܩܒܠܝ ܚܕ ܡܢܕܝ ܕܝܠܗ ܦܪܩܐ high school. ܥܒܪܝ ܠܗ ܓܘ، ܐܦܢ ܗܘܐ ܢܣܝܢܐ، ܐܝܢܐ ܩܒܠܝ ܐܢܝ ܕܝܢܐ ܪ̈ܫܝܐ ܗܡ ܒܨܒܘܬܐ، ܗܡ ܗܘܝ ܦܪܩܐ universities. ܩܕ ܗܘܐ parliament ܐܬܘܪܝܐ ܒexile، ܐܘܦ ܙܐ ܫܘܠܛܢܐ ܐܫܘܪܝܐ ܓܘ ܫܬܐܣܝ ܢܘܙܝܪ̈ܐ ܗܘܝ ܠܗܘܢ education، ܝܥܢܝ ܗܘܝ ܩܪܝܐ، ܝܥܢܝ academically ܗܘܝ ܦܪܩܐ ܒܝܬ ܨܘܒܐ. ܘܗܕܟܐ ܡܢ ܕܘܙ ܡܢ ܒܝܬ ܨܘܒܐ ܗܘܝܢܝ. ܘܚܙܐ ܠܘܟܘܢ عراق ܙܐ ܕܘܠܗ ܒܕܪܫܐ ܠܕܐܗܐ ܡܢܕܝ ܓܘ parliament ܓܢܗ ܩܕ ܕܐܢ ܫܢ̈ܐ ܐܚܪ̈ܝܐ، ܐܘܦ ܐܢܝ ܩܕ ܗܘܝ ܠܗܘܢ ܟܠܗ، ܗܘܝ ܦܪܩܐ ܒܝܬ ܨܘܒܐ. ܐܢܝ ܕܝܢܐ ܡܬܘܝܐ ܫܡܢ̈ܐ ܩܐ ܦܪܠܡܢ، ܩܐ ܚܘܟܡܐ، ܩܐ ܘܙܝܪ̈ܐ ܗܘܝ ܫܘܠܐ. ܟܐ ܐܚܢܢ ܐܬܘܪ̈ܝܐ ܗܘܝܚ ܟܡܐ ܫܢ̈ܐ ܐܗܐ ܡܢܕܝ ܬܢܘܝܐ ܩܬܘܟܘܢ، ܠܐ ܝܠܗ ܡܢܕܝ ܐܚܢܢ ܓܦܢܝ̈ܐ ܐܡܪܐ ܐܗܐ ܡܢܕܝ لازم ܝܠܗ. ܩܕ ܐܝܓܗ ܕܐܚܢܢ ܡܠܦܚ ܠܗܘܢ ܩܕ ܚܕܟܡܐ phrases ܐܝܬܢ ܩܕ ܚܕ ܐܢܫܐ ܐܬܐ ܠܗ high school ܠܐ ܡܨܐ ܦܪܡܝ ܠܗܘܢ. ܐܝܢܐ ܚܕ ܦܘܪܩܐ ܠܝܘܢܝ ܝܕܥ ܡܘ ܝܢܐ ܐܢܝ. ܩܕ ܗܘܝܐ fast، ܗܘܝܐ ܕܘܙ. ܚܕ ܡܢ ܕܡܨܐ ܚܕ memorandum ܟܬܒ، communicate ܥܒܕ ܠܗ ܨܦܝܝ، ܝܥܢܝ ܚܕ مذكرة، ܝܐ ܥܒܕ ܚܕ، ܝܥܢܝ ܟܬܒܐ communication، ܠܐ ܒܫܩܠ ܚܕ position. ܝܐ ܚܕ اعتراض ܒܥܝ ܟܬܒ، ܚܕ complaint. ܚܕ ܐܢܫܐ ܓܪܓ ܗܘܐ ܠܗ university، ܝܥܢܝ ܗܘܐ graduate، ܝܐ masters، ܝܐ ܥܠܘܠ. ܐܢܐ ܒܘܫ ܨܦܝܝ ܝܢܐ، ܡܐ ܐܝܬܠܘܟܘܢ ܕܘܢܐ ܡܬܫܡܢ̈ܐ، ܐܢܐ ܬܚܨܝܚ ܠܗܘܢ، ܘܠܐܟܐ ܒܬ ܗܘܝ ܠܗ ܒܝܠܘܟܘܢ، ܐܝܬܠܘܟܘܢ ܕܘܪܫܐ ܫܘܬܐܣܘܟܘܢ ܐܬܝ، ܬܐܬܘܟܘܢ ܒܥܝ welcome ܐܬܝ، ܚܙܝ ܡܢܗ ܨܦܝܝ ܝܢܐ، ܓܗܐ ܬܡܐ ܒܓܒܚ ܠܗܘܢ، ܡܢܝ ܒܬ ܗܘܝ ܠܫܘܠܛܢܐ، ܐܢ ܐܚܪܢܐ ܗܘܝ assistants ܩܬܗ. ܚܕ ܬܪܝ ܫܢ̈ܐ، ܚܪܬܐ ܒܬ ܗܘܝܬܘܢ ܓܒܝܬ̈ܐ ܟܠܗ ܕܘܢܝܐ، ܒܬ ܗܘܝ ܠܘܟܘܢ branches. ܐܚܬܘܟܘܢ ܒܬ ܗܘܝ ܠܘܟܘܢ ܗܘ ܙܘܙܐ ܡܠܝܢܐ ܕܦܬܚܝܬܘܢ branches ܓܢܘܟܘܢ ܒܟܠ ܕܘܢܝܐ. ܘܓܘ ܡܕܢܚܐ، ܓܘ ܝܘܪܘܦ، ܟܠ ܒܬ ܗܘܝ ܠܘܟܘܢ. ܥܠܡܘܟܘܢ ܐܕܝܐ ܣܡܐ ܙܘܕܐ ܒܓܠܘܬܐ ܝܠܗ. ܐܝܓܗ ܘܙܝܪ̈ܐ ܐܡܝܪܗ ܒܬ ܗܘܝ ܠܘܟܘܢ ܐܗܐ ܕܪܫ ܘܙܝܪ̈ܐ، ܕܚܘܟܡܐ، ܕܪܫ ܘܙܝܪ̈ܐ ܬܡܐ، ܝܥܢܝ executive، ܚܪܬܐ ܕܦܢܘ parliament، ܚܪܬܐ Ministry of Security ܝܠܗ، ܚܪܬܐ ܒܬ ܗܘܝ ܠܘܟܘܢ ܐܢܐ department، ܝܥܢܝ ministry ܒܬ ܗܘܝ ܠܘܟܘܢ education، ܝܐ ܒܬ ܗܘܝ ܠܘܟܘܢ health، sport، sport ܒܫܩܠ education، ܐܘܢ، ܟܠ ܐܢܐ portfolio، ܘculture ܠܐ ܐܢܢܩܝܬܐ ܝܠܗ، security ܐܝ ܐܢܢܩܝܬܐ ܝܠܗ، ܐܣܝܪܬܐ ܝܠܗ ܥܠܘܠ ܩܘܪܒܐ ܠparliament. ܘܐܢܐ ܟܡܐ ministries ܡܬܚ ܠܘܟܘܢ ܩܕ ܐܢܢܩܝܐ ܝܢܐ ܩܐ ܐܕܝܐ ܫܪܝܬܐ ܩܕ ܐܢܐ ܘܙܝܪ̈ܐ ܡܬܝܬܘܢ ܩܬܝܗܝ، ܝܐ departments ܦܝܫܝ ܦܬܝܚ̈ܐ. ܘܐܘܦ ܙܐ foreign ministry ܘinterior ministry ܗܘܝ ܠܘܟܘܢ. ܝܐ ܐܢܐ ܐܚܪܢܐ ܕܘܢܐ ܡܪܝܘܙܐ ܒܢܝ̈ ܐܚܢܢ، ܣܝܩܘܡܘ ܒܓܠܕܘܬܐ ܒܝܗܒܚ ܠܗ ܒܢܝ̈ ܐܘܡܬܝ ܘܗܘܬܐ ܠܗ ܐܡܪܝ، ܐܢܝ ܡܪܢ ܓܘ ܕܐܢܐ ܚܡܫܐ ܒܬ ܗܘܝ ܝܢܐ ܟܠ ܐܪ̈ܚܘܟܘܢ ܓܘ ܨܠܝ ܝܢܐ، ܐܘܦ ܐܢܝ guest ܕܒܐܬܝܐ ܝܢܐ ܩܐ ܚܕܪܐ ܠܐܟܐ ܒܘܫ ܨܦܝܝ ܨܠܝ ܝܢܐ ܠܚܕܪ̈ܘܢܐ ܕܐܢܐ areas، ܕܐܢܐ ܗܘܬܝܠ ܩܕ ܗܘܝ ܩܘܪܒܐ. ܘܩܕ ܐܢ ܬܠܬܐ ܝܘܡܢ̈ܐ ܗܘܝ conference، ܝܘܡܐ ܕܐܪܒܥܐ ܫܘܠܛܢܘܟܘܢ ܡܫܬܐܣ ܘܐܪ̈ܚܐ ܪܒܐ ܒܬ ܗܘܝ ܝܢܐ ܘܐܚܬܘܟܘܢ ܟܠܗ ܦܝܫܝ ܦܪܝܥܐ ܒܕܐܢܝ ܘbudget ܡܘܪܝܙܬܐ ܝܠܗ ܘܒܬ ܦܝܫܐ ܬܣܠܝܡܬܐ ܠܫܘܠܛܢܐ ܠܕܗܘ ܕܗܘܐ ܠparliament ܘMinister of Finance، ܩܕ ܫܪܐ ܗܘ ܦܪܘܥܐ ܐܚܪܢܐ ܡܪܝܘܙܐ ܩܐ ܐܢܐ نفقات ܕܐܢܝ. ܘܡܢ ܐܝܡܢ ܒܫܪܐ مثلا ܩܕ ܐܢܝ ܟܠܗ ܕܥܪܝ ܝܬܒܝ ܬܡܐ ܩܕ ܦܠܚܝ ܟܠ ܝܘܡ. ܩܘܪܒܢܘܟܘܢ ܪܓܘܟܘܢ ܠܣܝܠܕܐ، ܘܒܢܝ̈ ܐܘܡܬܝ ܗܘܝ ܚܕܝܐ ܦܨܝܚܐ، ܘܠܐ ܡܨܝܬܘܢ ܠܐܢܐ ܕܝܢܐ ܓܘ ܥܝܪܩ ܐܚܪܢܐ ܒܢܝ̈ ܐܘܡܬܝ ܐܢܐ ܩܐ ܓܢܝܗܝ ܗܘܐ. ܐܗܐ ܕܐܣܛܕܝ ܐܢܐ ܓܦܢܝ̈ܐ ܥܒܝܕܘܢܐ ܒcoordinate ܥܒܝܕܘܢܐ ܡܢ ܐܡܪܝܟܝ̈ܐ، ܡܢ ܦܪܢܣܝ̈ܐ، ܡܢ ܒܠܟܐ ܐܘܣܬܪܠܝ̈ܐ ܗܘܝܐ ܝܢܐ join ܥܒܝܕܐ ܡܢܝܗܝ ܓܘ ܕܐܗܐ study، ܗܘܝܐ ܝܢܐ ܡܢ ܝܘܪܘܦܢܝ̈ܐ، ܡܢ ܪܘܣܢܝ̈ܐ، ܡܢ ܟܠ ܐܢܐ ܚܙܝܢ، ܟܠܗ ܝܗܘܐ ܠܕܐܗܐ ܬܚܡܢܬܐ ܕܐܬܘܪ̈ܝܐ، ܠܐ ܝܗܘܐ ܐܝܟ ܐܬܘܪ̈ܝܐ ܕܩܕܡܬܐ. ܠܝܬ ܗܘܐ ܠܗܘܢ ܪܘܚܐ. ܘܐܢܫ̈ܐ ܕܝܗܘܐ ܓܘܝܗܝ ܦܠܚܐ ܓܘ ܥܝܪܩ، ܝܐ ܐܝܬܢܝ̈ܐ، ܝܐ ܫܘܬܐܣ̈ܐ ܝܢܐ ܛܠܐ. ܠܝܬ ܗܘܐ ܠܗܘܢ ܚܕ ܟܠܝܬܐ ܩܘܡܝܬܐ، ܠܝܬ ܗܘܐ ܠܗ ܝܢܐ. ܩܘܪܒܢܘܟܘܢ ܪܓܘܟܘܢ ܠܣܝܠܕܐ ܘܗܠ ܚܘܪܙܐ ܕܫܒܬܐ ܒܬ ܐܬܐ ܠܗ ܒܫܘܩܢ ܘܫܠܡܐ ܘܦܘܫܘܢ ܒܫܝܢܐ.